ຫຼຽນ 1 ບາດຂອງລັດຊະການທີ 10 ແບບນີ້ ຜູ້ໃດສົນໃຈ ຜູ້ໃດຕ້ອງການ ກະສາມາດຕິດຕໍ່ເຂົ້າມາທາງຊ່ອງຂອງເຮົາໄດ້. ແບບໃດກະໄປເບິ່ງກັນນະຄັບ. ດ້ານໜ້າກະຊິເປັນແບບປົກກະຕິ, ດ້ານຫຼັງເປັນແບບນີ້ ເສັ້ນຜ່າສູນກາງນະຄັບ ເປັນເສັ້ນຕັ້ງແຕ່ຊ້າຍທະລຸຂວາ, ຕັ້ງແຕ່ບົນທະລຸລ່າງ. ຫຼຽນນີ້ບໍ່ແມ່ນການທີ່ເຮັດໃຫ້ມັນເປັນ, ມັນເກີດຂຶ້ນຈາກການຜະລິດ. ຜູ້ໃດສົນໃຈຫຼຽນແບບຊີ້ ສາມາດຕິດຕໍ່ເຂົ້າມາທາງຊ່ອງຂອງເຮົາໄດ້. ທາງຊ່ອງຂອງເຮົາຍິນດີແບ່ງປັນ, ລາຄາກະຄ່ອຍມາຕົກລົງກັນທາງລາຍນະຄັບ.